ཏེ་ནེ་ལྕེམ་རེ་ནོག་ཡ་ལེ། ལྕེམ་རེ་དགོན་པ། ལྕེམ་རེ་མོ་ནེ་སི་ཊི་རི། ཡ་ཚང་མ་མཇལ་ལ་མཛད། ཏེ་ནེ་ཨ་ལྟ་སོང་སྟེ་བི་ཌིའོ་ཅོ་ནེ་ཡ་ལེ། ཏེ་ནེ་ད་སང་ཡ་ཁ་ཐོག་ལེབས་ཏེ་ནེ་ལེ་ལྕེམ་རེ་ཀ་ལེབས་ཏེ་ནོག། དགོན་པའི་ཏེ་ཀ་ལ་ལེ། ཏེ་ནེ་དགོན་པའི་བེག་སའིཌ་པོ་ནེ་ལྟ་ན་ལྕེམ་རེ་ཡ་ལ་ལྕེམ་རེ་ཡུལ་བོ་ཏེ་ལ་ཏེ་མིག་དུག་ཡ་ལེ། ཡ་ཚང་མ་གཟིགས་ས་ཟ་ལྕེམ་རེ་ཡུལ་བོ། ནོག་སིལ་ཏེ་མོ་དུག་ཡ་ལེ་ལྕེམ་རེ་ཁེ་ཏེ་ན། ཏེ་ནེ་དག་ས་ང་ཡ་ལྕེམ་རེ་དགོན་པ་ལེབས་ཏེ་ནེ་ཡ་ལེ་ལྟ་ག། ཏེ་ནེ་ཀ་ཕྱག་འཚལ་ལེ། ཞག་བག་རྣམས་ཏེ་ཨི་ཀ་གཟིགས་སེ་ལེ། ཏེ་ནེ་ཁ་ཐོག་ལེབས་ཏེ་ནེ་ཡ་ལེ་ལྕེམ་རེ་དགོན་པ་ཧ་ལ། ཏེ་ནེ་དག་ས་ང་ཡ་ལྕེམ་རེ་དགོན་པ་ཧ་ལ་ལེ་འདུ་ཁང་ལེབས་ཏེ་ཏེ་ནེ་མཇལ་མི་ཚང་མ་ངས་ཕྱག་འཚལ་ཡ་ལེ། ཕྱག་འཚལ་ཚང་མ་ཏེ་ནེ་ང་ཏང་ཚང་མ་འཚལ་ལ་ཟ་ཡ་ལེ། ཏེ་ནེ་ང་ཏང་གུ་རུ་རིན་པོ་ཆེ་ཡ་ལ་ལེ། གུ་རུ་རིན་པོ་ཆེ་མཇལ་ལ་ཟ་ཡ་ཚང་མ། ཏེ་ནེ་ང་ཏང་བླ་མ་སྟག་ཚང་ཧ་ལ་ལེ། བླ་མ་སྟག་ཚང་སྐུ་པར་ཡ་ཚང་མ་མཇལ་ལ་ཟ་ཡ་ལེ། བླ་མ་སྟག་ཚང་ཁྱིམ་ཕྱག་འཚལ་ཧ་ལ། ཏེ་ནེ་ང་ཏང་གུ་རུ་རིན་པོ་ཆེ། གུ་རུ་རིན་པོ་ཆེ་ལ་མཇལ་ལ་ཟ་ཡ་ལེ་ཡ་ཚང་མ། ཏེ་ནེ་ཁེ་ཏེ་ནང་མཇལ་མི་མ་ནེ་མང་པོ་ཞིག་སྐྱོད་དེ་དུག་ཡ་ལེ། ཡ་ཚང་མ་གཟིགས་ས་ཟ། ད་འབྲུག་ཆེན་རིན་པོ་ཆེ་ལ་ཡ་ལེ་སྐུ་པར། འབྲུག་ཆེན་རིན་པོ་ཆེ་ལ་སྐུ་པར་ཨིན་ནོག། འབྲུག་ཆེན་རིན་པོ་ཆེ་ལ་མཇལ་ལ་ཟ་ཡ་ཚང་མ། ད་འབྲུག་པ་རིན་པོ་ཆེ་ལ་ཕྱག་འཚལ། ཏེ་ནེ་གཟིགས་སེ་ལེ་ཏེ་ནེ་ཀ་སྦྱིན་སྲེག་ས་ཏེ་ནོག་ཧ་ལ་ལེ་ཕྱག་འཚལ་ལེ།